ଦାଦନ ଶ୍ରମିକଙ୍କ ଦୁର୍ଦ୍ଦଶା, କାମ କଲା ପାଉଣା ମାଗିବାରୁ ମାଲିକର ଗୁଣ୍ଡାରାଜ। ବଲାଙ୍ଗୀର ଜିଲ୍ଲାର ଖପ୍ରାଖୋଲ ବ୍ଲକରୁ ପୁଣି ଥରେ ଦେଖିବାକୁ ମିଳିଛି ଦାଦନ ଶ୍ରମିକଙ୍କ ହତାହତ। ଆସନ୍ତୁ ଦେଖିବା ସମ୍ପୂର୍ଣ୍ଣ ଖବର। ରାମ ନମସ୍କାର। ଆମକୁ ୱହାଁ ପେ ଯେନ୍ ଦିନ ଆସିଥିଲୁ ଆମେ, ଆମକୁ ଦଶରା ମାସୁ ଆମର୍ ସର୍ଦାର ମାନେ ଆନିଥିଲେ ଇ ଜାଗାକେ। ଆମେ ହଉଛୁ ଗରିବ ଲୋକ ଆଜ୍ଞା। ଆମକୁ ଚାଲ ସେନେ ଭାଟିରେ ପେମେଣ୍ଟ ଦିଆହେବା ବୋଇଲେ, ଆମେ ତ ଭରସା କଲୁ ଆଜ୍ଞା, ଗରିବ ଲୋକ, ଯେ ବାହାରକେ ଯାଏସୁଁ ଯେ ଦୁଇ ପଇସା କମେଇ କରି ଆନଲେ କେନ୍ ଲାଗ ଉଧାର ଟିକେ ସୁଝମୁ, ଇଟା ସେଟା କରମୁ ବୋଇଲୁ। हमारे को गाली देता, काम करो, माँ का लबड़े बोलता और काम बहुत कराता है, फिर भी पैसा वैसे नहीं देता और ऐसे बहुत मारता भी। हमारे को एक भी रुपया नहीं मिला मेरे को। पूरा दसरा मास से हम आके ऐसे ही काम कर रहे हैं। ହ୍ୟାଲୋ। ହ୍ୟାଲୋ। ହ୍ୟାଲୋ, ଆଜ୍ଞା ନମସ୍କାର। ନମସ୍କାର। କହୁନ୍, କେନୁ କହୁଥିଲେ? କେନୁ କହୁଥିଲେ କହୁନ୍? କେନୁ କହୁଥିଲୁ? ଆମେ ଲେବର ମାନେ ଆଜ୍ଞା। କାଣା ହେଇଛି? ଆମକେ ପଇସା ପତର ନାଇଁ ଦେଇ ବହୁତ ଗୁଲଗୁଲା କଲା। କିଏ? ରେଡି। ରେଡି? ସେ ମାଲିକ କେଁ? ହଁ, ସେ ମାଲିକ ରେଡି ଆଏ। ତମର ସର୍ଦାର କିଏ ଥିଲା? ଆମର ସର୍ଦାର ଗୌତମ ଥିଲା। ଗୌତମ? ହଁ। କେନ୍ ସେମାନେ? ସେମାନେ କହ୍ନେଇ ମାଲ କି କହ୍ନେଇ ତାଲର। କହ୍ନେଇ ଆଡ଼ର। ହଁ। ତ କାଣା ଅସୁବିଧା ଇହାଦେ କାଣା ହଉଛେ ହେନ? କାଣା ଅସୁବିଧା ବେଲେ ଆମକେ ମୁଡ଼ ପିଛା 35,000 ଲେଖାନ୍ ପଟି କରି ଆନିଥିଲେ। ଆମେ 7-8 ମାସ ରହିଲୁ ନ। ଆମେ ଇଟ୍ ବି ବନେଇଛୁଁ, ଆମକେ ପଇସା ନାଇଁ ଦେବା। କାଣା? ଖାଲି ହପ୍ତାକ ହପ୍ତା କାହାକେ 1000, କାହାକେ 1200, ଘର ଜାନିକରି, ପରିବାର ଜାନିକରି ଦେଇଛେ ନ। ସେଟା ଖାଇବାର ଲାଗି ଖାଲି ଖାଇବାର ଖର୍ଚ୍ଚ ଦେଇଛେ? ହଁ, ଖାଇବାର ଖର୍ଚ୍ଚଟା ଖାଲି ଦେଇଛେ। ହଁ, ଏବେ କେନ ଅଛ? କାଣା ଅସୁବିଧା ଇହାଦେ? ଇହାଦେ ଆମର୍ ହାତେ ପଇସା ନାଇଁ, ଆମକେ ଯଉଛେଁ ଗାଡ଼ି ବସେଇ ଦେମି ଚାଲ ବଏଲା, ଆମର୍ ପାଖକେ ବି ନାଇଁ ଆଏଲା, ଆମେ ରେଲ୍ ଷ୍ଟେସନରୁ ଫିରି ଆଇଛୁଁ। ହଁ। ପଇସା ପତର କିଛି ନାଇଁ ଦେବେ? ପଇସା ପତର କିଛି ନାଇଁ, ଆମର୍ ହାତେ ଟଙ୍କାଟେ ବି ନାଇଁନ। କାଣା କହେବ ପ୍ରଶାସନକେ, କାଣା କହେବ, କାଣା ଜଣାବ? କାଣା ଜଣାମୁ ଆଜ୍ଞା, ଆମର୍ ପଇସା ପତର ମିଲୁ ବୋଲି ଆମେ ଜଣାମୁ। ହଁ, ଗରିବ ଲୋକ ଆମେ। ଓଡ଼ିଶା ଆସବାର ବ୍ୟବସ୍ଥା କରୁ ନାଇଁ? ହଁ। ପଇସା ପତର ପାଏମୁ, ଓଡ଼ିଶାକେ ଯିମୁ।